ܕܪܫܐ ܕܐܫܬܐ ܝܠܗ ܦܣܘܩܐ ܕܚܡܫܐ، ܩܢܘܢ ܕܘܪܬܢܝܐ. ܩܢܘܢ ܕܘܪܬܢܝܐ ܝܠܗ ܕܠܝܬܐ ܟܝܡܝܝܐ ܘܦܝܙܝܝܐ ܠܣܛܘܟܣ̈ܐ ܐܢܝ ܐܣܝܪ̈ܐ ܕܘܪܬܢܝܐ ܒܡܢܝܢܐ ܕܢܘܬܪܐ. ܣܘܪܓܕܐ، ܕܐܟܝ ܕܐܡܝܪܢ، ܣܘܪܓܕܐ ܕܘܪܬܢܝܐ ܝܠܗ ܣܕܝܪܘܬܐ ܕܣܛܘܟܣ̈ܐ ܠܦܘܬ ܡܢܝܢܐ ܕܢܘܬܪܐ. ܡܢ ܟܡ ܓܠܐ ܠܗ ܩܢܘܢ ܕܘܪܬܢܝܐ؟ ܗܘ ܕܟܡ ܓܠܐ ܠܗ ܩܢܘܢ ܕܘܪܬܢܝܐ ܝܠܗ ܡܢܕܠܝܦ. ܘܗܘ ܕܡܬܘܚܨ ܠܗ ܣܘܪܓܕܐ ܕܘܪܬܢܝܐ ܠܡܢܝܢܐ ܕܢܘܬܪܐ ܝܠܗ ܡܘܙܠܝ. ܐܢ ܒܥܘܚ ܬܟܪܘܚ ܕܠܝܬܐ ܕܘܪܬܢܝܐ ܕܣܛܘܟܣ̈ܐ، ܐܢܝ ܝܠܗ ܕܠܝܬܐ ܦܝܙܝܝܐ ܘܟܝܡܝܝܐ ܠܣܛܘܟܣ̈ܐ. ܦܝܫܠܗܘܢ ܡܘܙܝܕܝ ܬܠܬܐ ܝܗܠ̈ܐ ܡܢ ܣܛܘܟܣ̈ܐ ܠܣܘܪܓܕܐ ܕܘܪܬܢܝܐ ܒܬܪ ܡܢܕܠܝܦ. ܝܠܗ ܣܛܘܟܣ̈ܐ ܛܪ̈ܩܐ، ܣܛܘܟܣ̈ܐ ܛܪ̈ܩܐ، ܝܠܗ ܠܢܬܢܝܕ̈ܬ ܘܠܐܟܬܢܝܕ̈ܬ. ܐܢܝ ܦܝܫܠܗܘܢ ܡܘܙܝܕܐ ܠܣܘܪܓܕܐ ܒܬܪ ܡܢܕܠܝܦ. ܕܐܟܝ ܟܐ ܡܫܚܠܦܐ ܡܢܝܢܐ ܕܢܘܬܪܐ ܣܛܘܟܣ̈ܐ ܓܘ ܕܟܠ ܝܗܠܐ؟ ܐܢ ܫܩܠ ܠܢ ܡܢ 1 ܠ2، ܐܘ ܫܩܠ ܠܢ ܡܢ 13 ܠ18. ܡܢ 1 ܠ2 ܟܐ ܡܫܚܠܦܝ 8، 8، 18، 18، 32. ܝܥܢܝ، ܐܢ ܫܩܠܘܚ ܗܝܠܝܘܡ، ܗܝܠܝܘܡ ܡܢܝܢܐ ܕܢܘܬܪܐ ܝܠܗ 2. ܢܝܘܢ ܡܢܝܢܐ ܕܢܘܬܪܐ ܝܠܗ 10. 2، 10، ܟܡܐ ܝܠܗ فرق؟ ܝܠܗ 8. ܢܝܘܢ ܐܝܬܠܗ ܡܢܝܢܐ ܕܢܘܬܪܐ ܕܝܗ 10 ܝܠܗ. ܐܪܓܘܢ 18. إذن ܡܢ 10 ܠ18 ܝܠܗ 8. ܐܪܓܘܢ 18، ܟܪܝܦܬܘܢ 36. ܡܢ 18 ܠ36 ܝܠܗ 18. ܟܪܝܦܬܘܢ ܠܙܝܢܘܢ، 36 ܠ54 ܝܠܗ 18. 8، 8، 18، 18. إذن ܗܕܟ ܟܐ ܡܫܚܠܦܝ بالنسبة ܠܐܢܝ ܣܛܘܟܣ̈ܐ ܟܐ ܐܡܪܚ ܠܗܘܢ ܣܛܘܟܣ̈ܐ ܛܪ̈ܩܐ. ܣܛܘܟܣ̈ܐ ܛܪ̈ܩܐ. 8، 8، 18، 18. ܝܗܠܐ ܕ18، ܝܗܠܐ ܕ18 ܟܐ ܐܡܪܚ ܠܗܘܢ ܣܛܘܟܣ̈ܐ ܛܪ̈ܩܐ. ܐܢ ܫܩܠ ܠܢ مثلا ܠܝܬܝܘܡ، ܨܘܕܝܘܡ، ܦܘܬܣܝܘܡ، ܪܘܒܝܕܝܘܡ، ܣܝܙܝܘܡ، ܦܪܢܣܝܘܡ. ܦܦܝܫܐ 8، 8، ܫܩܠ ܠܢ ܠܝܬܝܘܡ، ܨܘܕܝܘܡ، ܦܘܬܣܝܘܡ، ܪܘܒܝܕܝܘܡ، ܣܝܙܝܘܡ. ܦܝܫܐ ܠܝܬܝܘܡ 3، ܨܘܕܝܘܡ 11، ܦܝܫܐ 8. 11 ܠܦܘܬܣܝܘܡ 19، ܦܝܫܐ 8. بعدين ܦܝܫܐ 18، 18. ܐܝ بالنسبة ܠܝܗܠܐ ܕ1. ܝܗܠܐ ܕ1 ܘ2، ܕܐܟܝ ܕܐܡܝܪܝ ܩܐܠܘܟܘܢ، ܟܐ ܡܫܚܠܦܐ 8، 8، 18، 18. بالنسبة ܠܠܢܬܢܝܕ̈ܬ ܘܠܐܟܬܢܝܕ̈ܬ، ܟܐ ܢܦܠܝ ܒܝܢܬ ܝܗܠܐ ܕ3 ܘ4. ܡܢܝܢܐ ܕܣܛܘܟܣ̈ܐ ܝܠܗ 14. ܡܢܝܢܐ ܕܣܛܘܟܣ̈ܐ ܕܝܗ ܝܠܗ 14. ܐܢ ܫܩܠܘܚ ܕܘܪ̈ܝܬܐ ܘܟܢܘܫܝܬܐ. ܝܗܠܐ ܕ1 ܘ2 ܝܠܗ S، ܟܐ ܐܡܪܚ ܠܗ، ܟܐ ܗܘܝ S. ܝܗܠܐ ܕ3، ܡܢ 3 ܠ12 ܟܐ ܗܘܝܐ، ܝܗܠܐ ܕ1 ܘ2 ܟܐ ܐܡܪܚ ܠܗ ܟܢܘܫܬܐ ܕS. ܝܗܠܐ ܕ3 ܠ12 ܟܐ ܐܡܪܚ ܠܗ ܟܢܘܫܬܐ ܕD. ܐܢܝ ܝܠܗ ܣܛܘܟܣ̈ܐ ܡܫܢܝܢ̈ܐ. ܝܗܠܐ ܕ13 ܠ18 ܟܐ ܗܘܝ P، ܟܢܘܫܬܐ ܕP، ما عدا ܗܝܠܝܘܡ. ܠܢܬܢܝܕ̈ܬ ܘܠܐܟܬܢܝܕ̈ܬ ܝܠܗ F. ܝܠܗ F. ܕܐܟܝ ܕܐܡܝܪܢ، ܐܡܝܪܝ ܩܐܠܘܟܘܢ، ܝܗܠܐ ܩܕܡܝܬܐ ܝܠܗ ܦܠܙܝ ܩܠܘܝܐ، ܝܗܠܐ ܕ2 ܝܠܗ ܦܠܙܝ ܩܠܘܝܐ ܐܪܥܝܐ، ܡܢ 3 ܠ12 ܝܠܗ ܡܫܢܝܢ̈ܐ، 18 ܟܐ ܐܡܪܚ ܠܗ ܛܪ̈ܩܐ، 17 ܟܐ ܐܡܪܚ ܠܗ ܗܠܘܓܝܢ̈ܬ. ܐܢ ܒܥܘܚ ܗܕܘܟ ܐܝܡܐ ܕܘܪܬܐ ܝܠܗ ܘܐܝܡܐ ܟܢܘܫܬܐ ܝܠܗ ܘܐܝܡܐ ܝܗܠܐ ܝܠܗ. ܐܢ ܫܩܠ ܠܢ ܪܡܙܬܐ ܕܗܘܦܐ ܛܪܩܐ. ܪܡܙܬܐ، ܫܩܠܘܟ ܪܡܙܬܐ ܕܗܘܦܐ، ܪܡܙܬܐ ܕܗܘܦܐ ܛܪܩܐ، مثلا ܐܝܬܠܢ كريبتون 4s، مثلا 4s1، 4s1. زين. ܐܝ ܐܡܪܚ ܠܗ ܪܡܙܬܐ ܕܗܘܦܐ ܛܪܩܐ. ܕܐܟܝ ܕܐܡܝܪܝ ܩܐܠܘܟܘܢ، ܟܐ ܗܘܐ ܠܢ ܐܟܐ قوس، ܟܐ ܐܡܪܝ ܠܗ ܪܡܙܬܐ ܕܗܘܦܐ ܛܪܩܐ. ܟܐ ܒܥܘܚ ܝܕܥܘܚ ܐܝܡܐ ܕܘܪܬܐ ܝܠܗ ܘܐܝܡܐ ܝܗܠܐ ܝܠܗ ܘܐܝܡܐ ܟܢܘܫܬܐ. رقم 4، ܐܟܐ ܟܐ ܗܘܐ ܕܘܪܬܐ. ܝܥܢܝ ܐܡܪܚ ܠܗ ܕܘܪܬܐ ܕ4. S ܟܐ ܐܡܪܚ ܠܗ ܟܢܘܫܬܐ ܕS. 1 ܝܠܗ ܝܗܠܐ. إذن ܐܝ ܝܠܗ ܕܘܪܬܐ. ܕܘܪܬܐ، ܐܟܐ ܝܠܗ ܟܢܘܫܬܐ، ܐܟܐ ܝܠܗ ܟܢܘܫܬܐ، ܐܟܐ ܝܠܗ ܝܗܠܐ. ܐܟܐ ܝܠܗ ܝܗܠܐ. إذن ܟܐ ܐܡܪܚ ܠܗ ܕܘܪܬܐ ܕ4، ܟܢܘܫܬܐ ܕS، ܝܗܠܐ ܕ1. ܐܢ ܫܩܠܘܟ نيكل مثلا، أرجون، أرجون 3d8، 4s2، 5s2. ܐܝ ܕܝܬ نيكل ܝܠܗ. ܐܢ ܥܒܕܚ ملاحظة، نيكل ܟܐ ܗܘܝܐ ܡܢ ܣܛܘܟܣ̈ܐ ܡܫܢܝܢ̈ܐ، ܐܝܬܠܗ 20، نيكل Ni، ܐܝܬܠܗ 28 ܐܠܟܬܪܘܢ̈ܐ. ܐܝ ܪܡܙܬܐ ܕܗܘܦܐ ܛܪܩܐ ܕܝܬ نيكل ܝܠܗ. ܪܡܙܬܐ ܕܗܘܦܐ ܛܪܩܐ نيكل. ܐܢ ܫܩܠܘܟ كريبتون، 4d5 ܘ5s1. زين. ܕܘܪܬܐ ܕ5، ܐܝ ܕܘܪܬܐ ܝܠܗ. ܐܝܬܠܢ ܐܟܐ ܟܢܘܫܬܐ ܕS، ܒܣ ܐܢ ܫܩܠܘܟ ܝܗܠܐ، ܕܒܝܠ ܐܡܪܘܟ 5 ܓܡܥܘܟ ܠܗ ܡܢ 1، ܦܝܫܐ ܝܗܠܐ ܕ6. ܦܐܘ ܡܢ ܝܗܠܐ ܕ، ܚܙܒܘܟ ܠܗ ܡܢ ܝܗܠܐ ܕ6. ܚܕܟܡܐ ܣܛܘܟܣ̈ܐ ܕܐܟܝ ܕܐܡܝܪܝ ܩܐܠܘܟܘܢ ܟܐ ܗܘܝ ܓܘ ܕܐܢܝ ܐܡܪܚ ܠܗܘܢ ܣܛܘܟܣ̈ܐ ܡܫܢܝܢ̈ܐ. ܣܛܘܟܣ̈ܐ، ܟܐ ܗܘܝ ܣܛܘܟܣ̈ܐ ܡܫܢܝܢ̈ܐ. ܐܝ بالنسبة ܠܕܘܪܬܐ. ܣܕܝܪܘܬܐ ܕܐܠܟܬܪܘܢ̈ܬܐ ܘܕܝܠܝܬܐ ܕܘܪܬܢܝܐ ܐܝܬܠܢ ܦܠܓܐ ܕܩܛܪܐ ܢܛܪܝܐ، ܐܝܬܢ ܬܘܩܦܐ ܐܝܢܬܐ، ܐܘܝܘܬܐ ܐܠܟܬܪܘܢܝܬܐ، ܐܝܬܢ ܟܗܪܘܓܠܙܘܬܐ. ܐܢ ܫܩܠ ܠܢ ܐܟܐ، مثلا، HH، ܐܢ ܫܩܠܘܟ ܪܚܩܘܬܐ ܒܝܢ ܕܓܪܘܡܐ ܘܓܪܘܡܐ، ܐܝ ܪܚܩܘܬܐ ܒܝܢ ܓܪܘܡܐ ܕH ܡܢ ܪܚܩܘܬܐ ܕܓܪܘܡܐ ܕH، ܟܐ ܐܡܪܚ ܠܗ ܦܠܓܐ ܕܩܛܪܐ ܢܛܪܝܬܐ. ܦܠܓܐ ܕܩܛܪܐ ܢܛܪܝܬܐ. إذن ܪܚܩܘܬܐ ܒܝܢ ܕܓܪܘܡܐ ܘܓܪܘܡܐ. ܬܘܩܦܐ ܕܐܝܢܬܐ ܓܘ ܝܗܠܐ، ܕܒܝܠ ܗܝܕܘܟ ܓܘ ܝܗܠܐ، ܬܘܩܦܐ ܕܐܝܢܬܐ ܓܘ ܝܗܠܐ ܟܐ ܒܨܪܐ، ܟܐ ܙܝܕܐ، ܟܐ ܒܨܪܐ ܓܘ ܝܗܠܐ، ܘܓܘ ܕܘܪܬܐ ܟܐ ܙܝܕܐ. ܬܘܩܦܐ ܕܐܝܢܬܐ ܓܘ ܕܘܪܬܐ ܟܐ ܙܝܕܐ، ܘܓܘ ܝܗܠܐ ܟܐ ܒܨܪܐ. ܐܝ بالنسبة ܠܬܘܩܦܐ ܕܐܝܢܬܐ، ܬܘܩܦܐ ܕܐܝܢܬܐ ܝܠܗ ܫܩܠܬܐ ܕܐܠܟܬܪܘܢ ܡܢ ܢܛܪܐ ܫܘܝܐ. ܫܩܠܬܐ ܕܐܠܟܬܪܘܢ ܡܢ ܢܛܪܐ ܫܘܝܐ. ܐܝܬܢ ܩܕܡܝܬܐ ܘܐܝܬܢ ܬܪܝܢܬܐ. ܬܪܝܢܬܐ ܘܩܕܡܝܬܐ. ܐܘܝܘܬܐ ܐܠܟܬܪܘܢܝܬܐ ܓܘ ܕܘܪܬܐ ܟܐ ܙܝܕܐ ܘܓܘ ܝܗܠܐ ܟܐ ܒܨܪܐ. ܟܗܪܘܓܠܙܘܬܐ ܟܐ ܙܝܕܐ ܓܘ ܕܘܪܬܐ ܘܓܘ ܝܗܠܐ ܟܐ ܒܨܪܐ. ܐܠܟܬܪܘܢ̈ܬܐ ܕܫܘܝܘܬܐ ܓܘ ܕܝܗܠܐ ܕ1 ܘ2 ܟܐ ܗܘܝ ܫܘܝܐ ܪܩܡܐ ܕܝܗܠܐ. ܒܣ ܡܢ 13 ܠ18 ܟܐ ܗܘܝ ܡܢܝܢܐ، ܥܒܕܚ ܡܢܝܢܐ ܕܐܠܟܬܪܘܢ̈ܬܐ ناقص 10. ناقص 10. بالنسبة للإلكترونات. ܕܐ ܒܐܬܚ ܠܦܣܘܩܐ، ܠܐ، ܐܝܬܠܢ بالنسبة ܬܘܩܦܐ، ܐܢ ܗܘܐ ܠܢ، ܐܢ ܗܝܕܘܟ ܝܠܗ ܬܘܩܦܐ ܒܨܘܪܬܐ ܐܘ ܟܘܦܬܐ، ܓܘ ܕܘܪܬܐ ܕܒܝܠ ܗܝܕܘܟ، ܓܘ ܕܘܪܬܐ ܟܐ ܙܝܕܐ ܝܢ ܟܐ ܒܨܪܐ. ܟܗܪܘܓܠܙܘܬܐ، ܓܘ ܕܐܡܝܪܝ ܩܐܠܘܟܘܢ، ܓܘ ܕܘܪܬܐ ܟܐ ܙܝܕܐ، ܓܘ ܕܝܗܠܐ ܟܐ ܒܨܪܐ. ܦܣܘܩܐ ܕܐܫܬܐ موجود ܝܠܗ بالنسبة ܠܦܣܘܩܐ ܕܚܡܫܐ، تمارين موجود ܝܠܗ، ܬܢܬܢܝܬܐ، صفحة 143 موجود ܝܠܗ ܣܘܪܓܕܐ ܠܟܗܪܘܓܠܙܘܬܐ، صفحة 41 ܦܠܓܐ ܕܩܛܪܐ ܐܝܘܢܝܐ، صفحة 135 ܬܘܩܦܐ ܕܐܝܢܬܐ. ܦܣܘܩܐ ܕܐܫܬܐ، ܐܣܪܐ ܟܝܡܝܐܝ، ܐܣܪܐ ܟܝܡܝܐܝ، ܐܝܬܠܢ ܐܣܪܐ ܟܝܡܝܐܝ ܐܝܘܢܝܐ، ܐܝܬܠܢ ܐܣܪܐ ܟܝܡܝܐܝ ܫܘܬܦܝܐ. ܐܝܘܢܝܐ ܝܠܗ ܐܣܪܬܐ ܓܒܪܐ ܒܝܢ ܢܬܦܬܐ ܕكتيونات ܘأنيونات. ܣܛܘܟܣܐ ܐܢ ܛܠܩ ܠܗ ܐܠܟܬܪܘܢ ܟܐ ܦܐܫ كتيون، ܐܢ ܩܢܐ ܠܗ ܐܠܟܬܪܘܢ ܟܐ ܦܐܫ أنيون. ܐܝ ܢܬܦܬܐ ܒܝܢ ܕأنيونات ܘكتيونات ܟܐ ܦܝܫܐ، ܟܐ ܐܡܪܚ ܠܗ ܐܝ ܐܣܪܬܐ ܟܝܡܝܝܬܐ ܓܒܪܝܐ ܒܝܢ ܢܬܦܬܐ ܒܝܢ ܕܡܢܝܢܐ ܪܒܐ ܡܢ كتيونات ܘأنيونات. ܐܣܪܬܐ ܫܘܬܦܝܬܐ ܓܒܪܝܐ ܡܢ ܫܘܬܦܬܐ ܕܢܬܪܐ ܓܘ ܙܘܓܐ ܐܠܟܬܪܘܢܝܐ. ܫܘܬܦܬܐ ܕܢܬܪܐ ܓܘ ܙܘܓܐ ܐܠܟܬܪܘܢܝܐ. ܐܢ ܒܥܘܚ ܚܙܚ ܐܣܪܬܐ ܐܝܘܢܝܬܐ، صوديوم، ܢܬܪܐ ܕصوديوم، ܐܢܝ إلكترونات ܓܘ ܕܟܣܝܐ ܒܪܝܐ ܟܐ ܐܡܪܚ ܠܗܘܢ إلكترونات ܕܫܘܝܘܬܐ. صوديوم ܐܝܬܠܗ ܐܟܐ ܚܕ ܢܘܩܙܐ، ܝܥܢܝ إلكترونات ܕܫܘܝܘܬܐ، آخر ܚܘܬ ܫܘܝܘܬܐ ܟܡܐ ܟܐܠܟܬܪܘܢܐ ܟܐ ܗܘܝ، ܐܝ ܐܡܪܚ ܠܗܘܢ إلكترونات ܕܫܘܝܘܬܐ. ܐܢ ܫܩܠ ܠܢ صوديوم، ܕܐܟܝ ܦܝܫܐ ܡܬܪܨܬܐ؟ مثلا صوديوم Na، 11 إلكترونܐ، 1s2، 2s2، 2p6، 3s1. زين. ܗܘ ܚܕ، ܚܕ ܐܝܬܠܢ، ܬܪܝ، ܬܠܬܐ. ܐܢܝ ܚܘܬ ܫܘܝܘܬܐ، ܐܢ ܕܐܟܝ ܡܝܘܪܢ ܚܘܬ ܫܘܝܘܬܐ، ܗܘ ܩܘܪܒܐ ܠܓܪܘܡܐ ܟܐ ܗܘܐ ܚܕ. ܒܬܪ ܟܐ ܐܬܐ ܬܪܝ، ܬܠܬܐ. ܐܚܢܝ ܡܚܫܒܢܘܟ ܒܣ ܐܢܝ إلكترونات ܕܫܘܝܘܬܐ، ܟܐ ܐܡܪܚ ܠܗܘܢ إلكترونات ܓܘ ܟܣܝܐ ܒܪܝܐ. ܟܡܐ إلكترونܐ ܐܝܬܠܢ ܓܘ ܟܣܝܐ ܒܪܝܐ؟ ܐܢܝ ܡܚܫܒܢܘܟ ܚܕ، لأن 3s ܐܝܬܠܢ ܚܕ. 1s ܠܐ ܡܚܫܒܢܘܟ ܠܗܘܢ، ܐܢܝ ܓܘܝܐ ܟܐ ܦܝܫܝ. 1s ܓܘܝܐ ܝܠܗ، 2s ܘ2p ܓܘܝܐ، ܟܐ ܦܐܫ ܠܢ ܗܘ ܒܪܝܐ، ܗܘ ܐܚܪܝܐ، ܐܢܝ إلكترونات ܟܐ ܐܡܪܚ ܠܗܘܢ إلكترونات ܕܫܘܝܘܬܐ. صوديوم ܐܝܬܠܗ ܚܕ ܢܘܩܙܐ، ܝܥܢܝ ܚܕ إلكترون ܐܝܬܠܗ ܓܘ ܕܟܣܝܐ ܒܪܝܐ، ܚܕ إلكترون ܓܘ ܟܣܝܐ ܒܪܝܐ. ܐܢ ܪܣܡܚ ܠܗܘܢ ܬܪܝ إلكترون ܠܐܟܐ، ܬܪܝ، ܐܟܐ ܐܝܬܠܢ ܬܠܬܐ، ܐܫܬܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܓܘ 3s ܐܝܬܠܢ ܒܣ ܚܕ إلكترون. ܗܘ ܐܚܪܝܐ ܟܐ ܐܡܪܚ ܠܗܘܢ إلكترونات ܕܫܘܝܘܬܐ. زائد كلور ܝܠܗ ܓܘ ܕܡܢ هالوجينات، ܓܘ ܕܝܗܠܐ ܕ17. ܝܗܠܐ ܕ17 ܡܢܩܨܚ ܡܢܗ 10 إلكترون ܦܐܫ ܫܒܥܐ. إذن ܟܡܐ ܢܘܩܙܐ ܦܐܘܝ؟ ܫܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. إذن ܐܝ ܐܣܪܬܐ ܦܝܫܐ ܡܬܘܪܨܬܐ، ܐܝ إلكترون صوديوم ܦܐܫ ܛܠܝܩܐ، ܟܐ ܫܩܠ ܠܗ كلور، ܦܦܐܫ Na، ܟܐ ܛܠܩ ܠܗ ܐܝ إلكترون ܦܐܫ ܣܝܘܡܐ، زائد Cl، ܟܐ ܩܢܐ ܐܝ إلكترون، ܫܒܥܐ ܦܝܫܝ ܬܡܢܝܐ. ܬܪܝ، ܐܪܒܥܐ، ܐܫܬܐ، ܫܒܥܐ. ܚܕ ܐܠܟܬܪܘܢ ܐܝܩܢܐ ܡܢ ܨܘܕܝܘܡ ܦܐܫ 8. 8. ܐܝ ܐܠܟܬܪܘܢ ܝܠܗ ܩܢܝܐ ܡܢ ܨܘܕܝܘܡ. ܐܝܕܢ ܟܘܕ ܩܢܐ ܠܗ ܐܠܟܬܪܘܢ ܦܐܫ ܐܢܝܘܢ، ܐܝܕܢ ܦܐܫ ܓܠܘܙܐ. ܐܟܐ ܛܠܩ ܠܗ ܐܠܟܬܪܘܢ ܦܝܫ ܠܗ ܟܬܝܘܢ، ܟܬܝܘܢ، ܐܢܝܘܢ. ܦܝܫܐ ܒܝܢܬܗ ܐܣܪܬܐ، ܐܡܪܚ ܠܗ ܐܣܪܬܐ ܐܝܘܢܝܬܐ. ܐܝܕܢ ܨܘܕܝܘܡ ܟܠܘܪ، ܛܠܩ ܠܗ ܐܠܟܬܪܘܢ، ܦܝܫ ܠܗ ܟܬܝܘܢ، ܩܢܐ ܠܗ ܐܠܟܬܪܘܢ، ܦܝܫ ܠܗ ܐܢܝܘܢ. ܐܣܪܬܐ ܐܝܘܢܝܬܐ. ܚܕܟܡܐ ܐܣܪ̈ܐ ܫܘܬܦܝ، ܐܡܝܪܝ ܩܐܠܘܟܘܢ ܡܫܘܬܦܝ، مثلا ܓܪܓ ܫܩܠ ܠܢ ܬܪܝ ܢܘܬܪ̈ܐ، HH، ܐܝܬܠܗ ܐܠܟܬܪܘܢ، ܐܠܟܬܪܘܢ، ܡܫܘܬܦܝ ܒܝܢ ܬܪܝ ܐܠܟܬܪܘܢ̈ܐ، ܝܥܢܝ ܐܠܟܬܪܘܢ، ܐܠܟܬܪܘܢ، ܦܝܫܐ ܐܣܪܬܐ ܫܘܬܦܝܬܐ. ܚܕܟܡܐ ܠܐ ܡܬܚܒܘܚ ܚܕܟܡܐ، ܝܥܢܝ ܣܛܘܟܣ̈ܐ، ܗܝܕܘܟ ܝܠܗ ܡܪܓܒܐ، ܝܗܘܝ ܐܣܪ̈ܐ ܝܢ ܐܝܘܢܝ̈ܐ ܝܢ ܗܘܝ ܫܘܬܦܝ̈ܐ. مثلا، ܐܢ ܗܝܕܘܟ ܐܢܘ ܝܠܗ ܩܛܒܝܐ ܝܢ ܝܠܗ ܠܐ ܩܛܒܝܐ. ܕܐܟܝ ܝܗܘܝ ܩܛܒܝܐ ܐܘ ܠܐ ܩܛܒܝܐ. مثلا، ܐܝܬܠܢ ܠܐܟܐ ܫܘܝܘܬܐ ܠܐ ܩܛܒܝܬܐ، ܐܢ ܦܠܛ ܠܗ ܡܢ ܒܝܢ 0 ܘ0.3، ܐܢ ܫܩܠ ܠܢ ܟܗܪܘܓܠܙܘܬܐ، ܦܠܛ ܠܗ ܒܝܢ 0 ܘ0.3، ܝܗܘܝܐ ܠܐ ܩܛܒܝܬܐ. 0.3، ܐܢ 1.7 ܝܗܘܝܐ ܩܛܒܝܬܐ. ܡܢ 1.7 ܠ3.3 ܝܗܘܝܐ ܐܝܘܢܝܬܐ. ܫܩܠܘܟ ܚܕ ܛܘܦܣܐ ܐܠܗ، مثلا، ܐܢ ܫܩܠ ܠܢ ܫܩܠ ܠܢ ܦܠܘܪ، ܦܠܘܪ ܟܗܪܘܓܠܙܘܬܐ ܝܠܗ 4. ܟܗܪܘܓܠܙܘܬܐ ܝܠܗ 4. ܣܝܙܝܘܡ ܟܗܪܘܓܠܙܘܬܐ ܝܠܗ 0.7. فرق ܒܝܢܬܗ ܦܘܝܐ ܒܝܢ ܦܠܘܪ ܘܣܝܙܝܘܡ 4 ناقص 0.7، ܦܦܝܫܐ 3.3. ܬܠܬܐ، ܐܝ فرق ܓܘ ܟܗܪܘܓܠܙܘܬܐ ܒܝܢ ܦܠܘܪ ܘܣܝܙܝܘܡ. 3.3. ܐܝܕܢ ܦܘܝܐ ܐܟܐ 3.3 ܝܠܗ ܐܝܘܢܝܬܐ. ܝܠܗ ܐܣܪܬܐ ܐܝܘܢܝܬܐ. ܐܣܪܬܐ ܐܝܘܢܝܬܐ. ܫܩܠ ܠܢ مثلا X، S، S ܝܠܗ 2.5، H 2.1. ܫܩܠܘܟ فرق، 2.5 ناقص 2.1، ܦܠܛܐ ܠܢ 0.34. 0.4. ܐܝܕܢ 0.4 ܦܘܝܐ ܒܝܢ 0.3 ܠ1.7. ܝܐܡܪܚ ܠܗ ܩܛܒܝܬܐ. ܝܐܡܪܚ ܠܗ ܫܘܬܦܝܬܐ ܩܛܒܝܬܐ. ܝܗܘܝܐ ܫܘܬܦܝܬܐ ܩܛܒܝܬܐ لأن 0.4 ܝܠܗ ܠܐܟܐ. ܐܝܕܢ ܦܝܫܐ ܫܘܬܦܝܬܐ ܩܛܒܝܬܐ. ܐܬܚ ܠܐܣܪ̈ܐ ܦܝܫܝ ܬܘܪܨܐ، ܐܢܝ ܐܣܪ̈ܐ ܚܕܟܡܐ ܡܢܗ ܝܐܡܪܝ ܠܗ ܒܝܢ ܕܡܪܓܒܐ ܕܩܛܝ. ܐܝܬܢ ܬܢܝܬܐ صفحة 153 موجود ܝܠܗ، ܕܝܠܝܬܐ ܗܡ موجود ܝܠܗ. ܐܢ ܦܐܫ ܡܬܘܪܨܐ، ܐܢ ܫܩܠܘܟ ܐܢ ܫܩܠܘܟ ܦܠܘܪ مثلا، ܕܟܐܡܪܚ ܠܗ ܐܝܬܢ ܟܢܐ 8، ܟܢܐ 8. ܐܢ ܫܩܠ ܠܢ ܦܠܘܪ، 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 ܦܠܘܪ. ܪܡܙܬܐ ܕܗܘܦܝܬܐ، ܗܝܠܝܘܡ، 2، 4، 6، ܝܗܘܝ 10. 1s2، 2s2، 2p6. ܐܝܬܠܢ ܦܠܘܪ، ܬܪܝ ܐܠܟܬܪܘܢ ܠܐܟܐ، 2، 4، 4، 5، 6، 7، 8، 9. زين، ܐܟܐ ܦܠܘܪ، ܐܠܟܬܪܘܢ، ܐܠܟܬܪܘܢ، ܦܝܫܐ ܒܝܢܬܗ ܐܣܪܬܐ، ܐܝܕܢ ܐܝ مطابق ܠܗ ܐܟܐ ܦܝܫܝ ܓܘ ܕp8 ܐܠܟܬܪܘܢܐ، ܝܥܢܝ ܓܘ ܕܟܣܝܐ ܒܪܝܐ ܟܐ ܗܘܝ 8. فلور، 1s2، 2s2، 2p ܦܝܫܝ ܐܪܒܥܐ، ܚܡܫܐ. فلور، 1s2، 2s2، 2p ܚܡܫܐ. ܐܢ ܐܬܚ ܪܣܡܚ ܠܗ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܟܐ ܪܣܡܚ ܠܗ ܓܘ ܕܣܡܘܩܐ. ܐܘ ܚܪܬܐ ܓܢ، ܒܣ ܪܣܡܚ p، ܬܪܝ، ܬܠܬܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܝ ܐܠܟܬܪܘܢ ܡܢ ܐܢ ܐܠܟܬܪܘܢ، ܦܦܝܫܝ ܬܡܢܝܐ ܡܢ 2s ܦܝܫܝ ܐܫܬܐ، ܬܪܝ ܦܝܫܝ ܬܡܢܝܐ، ܝܥܢܝ ܐܝ ܦܐܫ ܐܫܬܐ، ܐܝ ܬܪܝ، لأن ܦܝܫܐ ܐܣܪܬܐ ܒܝܢܬܗ ܫܘܬܦܝܬܐ، إذن ܦܝܫܝ ܬܪܝ ܐܢ ܐܠܟܬܪܘܢ، ܬܪܝ ܘܐܫܬܐ ܦܝܫܝ ܬܡܢܝܐ. ܐܝ بالنسبة ܠفلور. ܐܣܪܬܐ ܐܝܬܠܢ ܐܝܘܢܝܬܐ، ܐܒܣܛ ܐܣܪܬܐ ܐܝܘܢܝܬܐ ܝܠܗ ܡܠܚܐ، ܡܠܚܐ ܕܡܐܟܘܠܬܐ. ܪܡܙܬܐ ܕܢܘܩܙܝܬܐ ܕܐܠܟܬܪܘܢ، ܐܢ ܫܩܠ ܠܢ، ܐܝ ܐܡܪܚ ܠܗ ܪܡܙܬܐ ܢܘܩܙܝܬܐ. مثلا ܫܩܠܚ فلور ܫܒܥܐ، ܐܘܢ ܗܠܘܓܝܢܬ ܝܠܗ ܐܝܬ ܫܒܥܐ ܐܠܟܬܪܘܢ ܓܘ ܕܟܣܝܐ ܒܪܝܐ. ܐܢܝ ܟܐ ܐܡܪܚ ܠܗܘܢ ܐܠܟܬܪܘܢܬ ܕܠܐ ܩܒܠܘܬܐ. ܐܢ ܫܩܠ ܠܢ F، F، F ܘF، ܘܐܢ ܫܩܠ ܠܢ ܐܡܘܢܝܐ، ܐܡܘܢܝܐ، ܫܩܠܚ ܐܡܘܢܝܐ. بالنسبة ܠܡܪܟܒܐ ܕܐܡܘܢܝܐ ܟܐ ܗܘܐ ܠܢ ܐܣܪܐ ܫܘܬܦܝܐ ܬܪܝ، ܬܪܝ ܠܐܟܐ، ܐܘܢ ܐܝܬܠܗ ܚܡܫܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܘܬܠܬܐ ܗܝܕܪܘܓܝܢ̈ܐ. إذن ܪܘܟܒܐ ܟܐ ܗܘܐ ܗܕܟܐ. ܟܐ ܐܡܪܚ ܠܗ ܪܘܟܒܐ ܕܠܘܝܣ. ܪܘܟܒܐ ܕܠܘܝܣ. إذن ܐܝ ܝܠܗ ܪܘܟܒܐ ܕܠܘܝܣ، ܘܐܡܘܢܝܐ ܝܠܗ ܪܘܟܒܐ ܕܠܘܝܣ. فلور ܐܡܝܪܢ ܢܘܩܙܝܬܐ، ܕܐܟܝ ܟܐ ܗܘܝ ܐܣܟܝܡܐ ܢܘܩܙܝܐ. ܐܝܬܠܢ ܚܕ ܬܐܘܪܝܐ، ܟܐ ܐܡܪܚ ܠܗ VSEPR، ܬܐܘܪܝܐ ܟܐ ܐܡܪܚ ܠܗ VSEPR. ܐܝ ܬܐܘܪܝܐ ܟܐ ܡܒܝܢܐ ܓܘܗ ܕܐܟܝ ܟܐ ܗܘܝ ܙܘܓܐ ܐܠܟܬܪܘܢܐ، ܝܥܢܝ ܡܚܘܝ ܓܘ ܙܘܓܐ ܐܠܟܬܪܘܢ، مثلا ܐܢ ܫܩܠ ܠܢ HCl، مثلا H، اعتبار ܥܒܕܚ ܠܗ H ܘܐܝ Cl. ܟܗܪܘܓܠܙܘܬܐ ܕCl ܒܘܫ ܓܘܪܬܐ ܝܠܗ ܡܢ H. ܦܐܠܟܬܪܘܢ ܟܐ ܗܘܝ ܒܘܫ ܩܘܪܒܐ ܠCl، ܐܝ ܫܘܬܦܝܬܐ ܝܠܗ، ܒܣ ܒܘܫ ܩܘܪܒܐ ܗܘܝ ܠCl ܡܢ H، لأن ܟܗܪܘܓܠܙܘܬܐ ܕCl ܒܘܫ ܩܘܪܒܐ ܝܠܗ، ܒܘܫ ܪܒܐ ܝܠܗ، ܪܒܬܐ ܝܠܗ ܡܢ ܟܗܪܘܓܠܙܘܬܐ ܕH، HCl. ܐܘ ܐܢ ܫܩܠ ܠܢ CO2، ܟܐ ܗܘܐ ܠܐ ܩܛܒܝܐ، لأن ܐܝܬܠܢ CO2 ܠܐ ܩܛܒܝܐ، ܐܘܟܣܝܓܝܢ، ܟܪܒܘܢ، ܐܘܟܣܝܓܝܢ. ܟܗܪܘܓܠܙܘܬܐ ܕܐܘܟܣܝܓܝܢ ܒܘܫ ܓܘܪܬܐ ܝܠܗ ܡܢ ܟܗܪܘܓܠܙܘܬܐ ܕܟܪܒܘܢ. ܦܐܝ ܐܙܠܐ ܠܐܘܟܣܝܓܝܢ، ܐܝ ܐܙܠܐ ܠܐܘܟܣܝܓܝܢ. ܦCO2 ܟܐ ܗܘܐ ܠܐ ܩܛܒܝܐ. HCl، ܕܐܟܝ ܕܐܡܝܪܝ ܩܐܠܘܟܘܢ، ܟܐ ܗܘܐ ܩܛܒܝܐ. ܐܢ ܫܩܠ ܠܢ مثلا ميثان، ܗܕܟܐ ܟܐ ܗܘܐ CO4، CO4 ܝܠܗ ميثان، CO4. ܐܘ ܐܝܒܢ ܫܩܠܘܟ H2O. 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 ܐܝܬܢ ܚܕܐ ܐܣܪܬܐ، ܟܐ ܐܡܪܚ ܠܗ ܐܣܪܬܐ ܗܝܕܪܘܓܝܢܝܬܐ، ܐܣܪܬܐ ܗܝܕܪܘܓܝܢܝܬܐ. ܗܡ ܐܝ ܐܣܪܬܐ ܟܐ ܗܘܝܐ ܓܘ ܕܩܬܬܐ ܕܡܝܐ، ܒܣ ܟܐ ܗܘܝܐ ܡܚܝܠܬܐ ܐܝ ܐܣܪܬܐ. ܟܐ ܐܡܪܚ ܠܗ ܐܣܪܬܐ ܗܝܕܪܘܓܝܢܝܬܐ. ܟܐ ܗܘܝܐ ܐܣܪܬܐ ܡܚܝܠܬܐ، ܘܒܚܙܚ ܠܗ ܓܘ ܕܩܬܬܐ ܕܡܝܐ. ܐܢ ܒܥܘܟ ܪܣܡܚ ܠܗ ܐܣܪܬܐ. مثلا O، H، H. ܢܫܩܠ ܠܢ O، H، H. ܦܐܝ ܐܣܪܬܐ ܟܐ ܐܡܪܚ ܠܗ ܐܣܪܬܐ، ܐܘ ܢܫܩܠܚ O، H، H، ܐܡܪܚ ܠܗ ܐܣܪܬܐ ܗܝܕܪܘܓܝܢܝܬܐ. ܐܣܪܬܐ، ܟܐ ܐܡܪܚ ܠܗ ܐܣܪܬܐ ܗܝܕܪܘܓܝܢܝܬܐ. بالنسبة ܠܗܓܢܬܐ، بالنسبة ܠܗܓܢܬܐ، ܗܓܢܬܐ ܟܐ ܗܘܝܐ، ܗܓܢܬܐ ܢܫܩܠ ܠܢ مثلا 1s2، 2s2، 2p. ܐܢ ܒܪܐ ܠܗ ܗܓܢܬܐ ܒܝܢܬ p ܘs، ܟܐ ܗܘܝ ܐܪܒܥܐ orbital، ܐܪܒܥܐ orbital ܫܘܝܐ، ܟܐ ܐܡܪܚ ܠܗ ܗܓܢܬܐ ܕ sp3. ܦܝܫܐ ܗܓܢܬܐ ܟܐ ܐܡܪܚ ܠܗ sp3. ܐܝ ܝܠܗ ܗܓܢܬܐ ܕ sp3. ܗܓܢܬܐ sp3. إذن ܗܓܢܬܐ ܝܠܗ ܕܡܟ orbital، ܬܪܝ orbital، ܒܪܐ ܠܗ ܒܝܢܬ 2s ܘ2p. ܒܪܐ ܠܗ ܗܓܢܬܐ، ܟܐ ܦܐܫ ܡܬܘܪܨܐ ܗܓܢܬܐ، ܟܐ ܐܡܪܚ ܠܗ sp3، sp3. ܬܪܝ، ܐܪܒܥܐ، ܐܝܬܠܢ ܐܫܬܐ ܐܠܟܬܪܘܢ̈ܐ، ܐܝܟ كربون، كربون ܐܝܬܠܗ ܐܫܬܐ ܐܠܟܬܪܘܢ̈ܐ. بالنسبة ܠكربون ممكن ܗܘܐ ܠܢ ܐܣܪܐ، ܝܥܢܝ ܗܘܝ ܐܣܪܐ ܚܕܢܝܐ ܐܝܟ ميثان، ܐܘ ܦܝܫܝ ܡܬܘܪܨܐ ܐܣܪܐ ܬܪܝܢܐ. ܢܫܩܠ ܠܢ ميثان، كربون ܐܝܬܠܗ ܐܪܒܥܐ ܐܠܟܬܪܘܢ̈ܐ ܫܘܝܘܬܐ. ܝܥܢܝ ܟܬܒܚ ܠܗ كربون C، 1s2، 2s2، 2p2. ܓܘ ܟܣܝܐ ܒܪܝܐ ܐܝܬܠܢ ܐܪܒܥܐ ܐܠܟܬܪܘܢ̈ܐ. ميثان، ܢܫܩܠ ܠܢ ميثان CH4، ܐܪܒܥܐ ܗܝܕܪܘܓܝܢ̈ܐ، ܐܪܒܥܐ ܗܝܕܪܘܓܝܢ، ܟܠ ܗܝܕܪܘܓܝܢ ܐܝܬܠܗ ܐܠܟܬܪܘܢ. H، H، H. ܦܒܗܘܐ ܠܢ ܐܣܪܐ ܫܘܬܦܝܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝ ܝܠܗ ميثان. ܒܣ طبعا ܫܟܠܗ ܕܒܝܠ ܐܢ ܪܣܡܚ ܠܗ ܗܕܟܐ ܗܘܐ. ميثان. ܫܩܠ ܠܢ إيثان مثلا، ܫܩܠ ܠܢ إيثان ܟܐ ܗܘܐ إيثان C2H4، ܐܘ ܫܩܠܚ أستلين C2H2. ميثان ܬܪܝ كربون، ܟܠ كربون ܐܝܬܠܗ ܐܪܒܥܐ ܐܠܟܬܪܘܢ، ܚܕ، ܟܬܒܚ ܠܗܘܢ، ܚܕ، ܬܪܝ، ܬܠܬܐ، ܐܪܒܥܐ، ܐܘ ܚܕ، ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝܬܠܢ ܐܪܒܥܐ ܗܝܕܪܘܓܝܢ̈ܐ. ܕܢ ܐܟܐ ܒܗܘܐ ܠܢ ܐܣܪܬܐ، ܐܟܐ ܫܗܘܐ ܠܢ ܐܣܪܬܐ. ܐܟܐ ܦܝܫܐ ܐܣܪܬܐ ܬܪܝܢܬܐ. ܦܝܫܐ ܡܬܘܪܨܬܐ ܐܝ ܐܣܪܬܐ ܟܐ ܐܡܪܚ ܠܗ ܬܪܝܢܬܐ. ܐܝܬܠܢ ܐܣܪܬܐ ܬܠܝܬܝܬܐ، ܐܢ ܗܘܐ ܠܢ ܬܪܝ ܟܪܒܘܢܐ، ܒܣ ܟܐ ܗܘܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܬܠܢ H، ܚܕ ܐܠܟܬܪܘܢ، H، ܚܕ ܐܠܟܬܪܘܢ، ܐܝ ܚܕ ܐܣܪܬܐ، ܚܕ، ܬܪܝ، ܬܠܬܐ. ܐܝ ܐܡܪܚ ܠܗ ܐܣܪܬܐ ܬܪܝܢܬܐ ܒܝܢ ܟܪܒܘܢ ܘܟܪܒܘܢ. ܐܟܐ ܟܐ ܗܘܝܐ، ܒܣ ܐܝܬܢ H ܐܟܐ. ܦܝܫܝ ܐܪܒܥܐ. C2H4، C، ܐܬܝܠܝܢ ܘܐܣܬܝܠܝܢ، C2H2، ܟܐ ܐܡܪܚ ܠܗ ܐܣܪܬܐ ܬܠܝܬܝܬܐ. ܗܝ بالنسبة ܠܐܣܪܐ، ܐܣܪܬܐ ܗܝܕܪܘܓܝܢܝܬܐ، ܐܝܬܠܢ ܐܣܪܬܐ ܚܝܠܐ ܟܐ ܐܡܪܚ ܠܗ ܒܪܒܙܬܐ ܕܠܢܕܢ. ܚܝܠܐ ܕܒܪܒܙܬܐ ܕܠܢܕܢ ܟܐ ܒܪܝܐ ܡܢ ܙܘܥܝܬܐ ܕܐܠܟܬܪܘܢܬ. ܚܕܟܡܐ، ܘܬܪܨܬܐ ܕܙܘܥܝܬܐ ܕܐܠܟܬܪܘܢܬ ܒܐܡܝܢܘܬܐ ܟܐ ܒܪܝ ܙܘܥܝܬܐ، ܦܟܐ ܗܘܐ ܠܢ ܚܕ ܚܝܠܐ ܟܐ ܐܡܪܚ ܠܗ ܚܝܠܐ ܒܪܒܙܬܐ ܕܠܢܕܢ. ܟܐ ܒܪܝܐ ܐܝ ܚܝܠܐ خاصة ܓܘ ܕܗܘܦܐ ܐܝܟ ܗܝܠܝܘܡ، ܐܪܓܘܢ، ܗܝܕܪܘܓܝܢ، ܐܢܝ ܗܘܦܐ، ܚܕܟܡܐ ܗܘܦܐ ܐܡܪܝ ܩܐܠܘܟܘܢ ܢܬܪܐ ܕܗܘܦܐ ܛܪܩܐ. ܦܐ ܐܡܪܝ ܠܗ ܚܝܠܐ ܕܒܪܒܙܬܐ ܕܠܢܕܢ. ܐܝܬܠܢ ܚܕ ܣܘܪܓܕܐ صفحة 172، ܡܚܘܪܬܐ ܕܕܩܬܬܐ، ܡܚܘܪܬܐ ܕܕܩܬܬܐ، ܐܝܬܠܢ ܟܐ ܗܘܝܐ ܚܛܝܐ، ممكن ܙܘܝܬܢܝܐ ܗܘܝ، ممكن مثلث، ܪܒܝܥܝܐ ܕܦܬܐ، ܬܡܝܢܝܐ ܕܦܬܐ. إذن موجود ܝܠܗ صفحة 172. 172. ܐܢ ܗܘܐ ܠܢ ܬܪܝ ܢܬܪ̈ܐ ܟܐ ܗܘܝ ܚܛܝܐ. ܐܢ ܗܘܐ ܠܢ ܐܫܬܐ ܢܬܪ̈ܐ ܟܐ ܗܘܝ ܬܡܝܢܝܐ ܕܦܬܐ. موجود ܝܠܗ ܡܚܪܘܬܐ ܕܕܩܬܬܐ، ܕܐܟܝ ܟܐ ܗܘܝܐ ܡܚܪܘܬܐ ܕܕܩܬܬܐ. ܘموجود ܝܠܗ رسم ܕܐܣܪܐ، ܗܡ موجود ܝܠܗ ܓܘ ܕصفحة، ܕܐܟܝ ܦܝܫܐ ܢܬܦܬܐ ܒܪܝܬܐ ܓܘ ܕܐܝܘܢܐ ܕܣܝܘܡܐ ܘܓܠܘܙܐ، صفحة 167، صفحة 167 موجود ܝܠܗ ܢܬܦܬܐ ܕܢܬܦܬܐ ܕܒܪܐ ܓܘ ܐܣܪܐ ܐܝܘܢܝܬܐ.